ܚܙܝܢ̈ܢ ܚܒܝܒ̈ܐ، ܗܕܝܐ ܒܗܘܚ ܓܘ محور ܕܚܠܩܬܐ ܕܐܕܝܘܡ، ܒܗܘܐ ܡܢܢ ܪܒܝ ܕܢܝ ܘܨܦܝ ܕܢܚܐ، مدير مشروع منظمة برنامج مساعدة المسيحيين. ܫܠܡܐ ܠܘܟ ܪܒܝ، ܩܕܡܬܘܟ ܒܪܝܟܬܐ. ܫܠܡܐ ܠܘܟ ܪܒܝ. ܩܕܡܬܘܟ ܒܪܝܟܬܐ ܪܒܝ، ܐܚܢܝ ܪܒܐ ܚܕܝܐ ܐܕܝܘܡ ܡܨܘܬܐ ܡܢܘܟ ܘܗܘܝܬ ܒܣܝܡܐ ܪܒܐ ܠܕܐܝܐ ܕܘܪܐ ܕܩܡ ܥܒܕܬ ܠܗ ܩܕ ܡܠܦܬ ܐܘܐ ܠܫܢܐ ܣܘܪܝܝܐ. ܐܕܝܘܡ ܒܥܝܢ ܝܕܥܢ ܕܐܟܝ ܩܝܡܬ ܐܝܐ ܕܘܪܐ ܕܝܘܟ، ܐܘ ܕܐܟܝ ܩܝܡܬ إنه ܐܢܫ̈ܐ إنه ܗܘܐ توجه ܕܝܗܝ ܘܝܘܠܦܢܐ ܕܝܗܝ ܠܠܫܢܐ ܣܘܪܝܝܐ؟ ܩܕܡܬܟ ܒܪܝܟܬܐ ܪܒܝܬܐ ܡܪܝܢܐ. ܐܕܝܘܡ ܦܨܚܘܚ إنه ܐܝܬܢ ܒܒܐ ܘܝܡܐ ܓܒܐ ܕܝܠܦܝ ܠܫܢܐ ܣܘܪܝܝܐ ܕܡܠܦܝ ܝܠܕܝ̈ܢ. ܐܚܢܝ ܓܘ ܚܕ ܙܒܢܐ ܝܘܚ إنه ܟܒܝܪܐ ܐܢܫ̈ܐ ܠܫܢܐ ܕܝܡܐ ܗܘܠܗ ܒܢܫܝܐ ܝܠܗ. ܐܝܬ ܟܒܝܪܐ أسباب إنه ܡܬܒܝ ܠܗ ܝܠܕܝ̈ܢ ܓܘ ܡܕܪ̈ܫܝܬܐ ܐܚܪ̈ܢܐ، ܠܫܢܐ ܐܚܪܢܐ. ܒܣ ܠܫܢܐ ܕܝܡܐ ܗܘܠ ܒܐܙܠܐ، ܗܘܠ ܒܢܫܝܐ. ܐܕܝܘܡ ܟܐ ܦܨܚܘܚ إنه ܗܕܟܐ ܕܘܪܬܐ ܕܦܬܚܘܚ ܠܗ ܕܒܒܐ ܘܝܡܐ متقدمي ܠܗ إنه ܕܐܬܝ ܕܝܠܦܝ ܐܝ ܠܫܢܐ ܘܡܠܦܝ ܝܠܕܝ̈ܢ ܬܕ ܡܦܩܝ ܚܕ جيل ܠܐ ܬܘ ܢܫܝܐ ܠܗ ܐܝ ܠܫܢܐ ܘܬܘ ܡܢܗ دائماً ܓܘ ܟܠ ܙܒܢܐ. ܪܒܝ ܕܢܝ، ܒܥܝܚ ܝܕܥܚ ܡܘܕܝ ܝܠܗ أهمية ܠܫܢܐ ܣܘܪܝܝܐ، ܟܐ ܡܨܚ ܐܡܪܚ كهوية ثقافية وتاريخية. ܪܒܝ ܣܪܓܘܢ، أهمية ܕܝܗ إنه ܐܕܝܘܡ ܕܐܟܝ ܐܢܐ ܟܡܫܝܚܝܐ ܠܐ ܟܬܠܐ ܒܝ ܚܕ ܗܡܙܡܬܐ، أبسط شي ܫܡܐ ܕܝܝ ܠܐ ܒܬ ܟܬܒܢ ܒܠܫܢܐ ܣܘܪܝܝܐ. ܡܕܟܪܝ ܐܝ ܚܕ قصة ܕܚܕ ܡܢ ܕܐܢܝ ܣܘܪ̈ܝܐ ܕܝܢ ܕܝܠܗ ܐܬܝܐ ܡܢ ܒܪܬܚܬܝ، ܗܘܐ ܒܐܙܠܐ ܒܝܢ ܢܘܗܕܪܐ ܘܐܪܒܝܠܘ، ܓܘ ܦܠܓܐ ܕܐܘܪܚܐ، ܓܘ ܣܝܛܪܬܐ، ܩܡ ܒܩܪ ܐܢܬ ܣܘܪܝܐ ܝܘܬ؟ ܦܐ ܐܡܪܗ ܐܝ ܐܢܐ ܣܘܪܝܐ ܝܘܢ، ܒܣ ܠܐ ܟܕܢ ܗܡܙܡܢ. ܦܐ ܐܡܪܗ ܛܠܥ، ܐܢ ܐܢܬ ܠܐ ܟܕ ܗܡܙܡܬ ܣܘܪܬ، ܐܢܐ ܕܐܟܝ ܒܝܕܥܢ ܐܢܬ ܣܘܪܝܐ ܝܘܬ؟ ܫܡܘܟ ܠܐ ܝܠܗ ܒܝܘܢ إنه ܐܢܬ ܣܘܪܝܐ ܝܘܬ. ܦܐ ܗܘ ܡܢܕܝ ܟܐ ܫܒܩ ܠܢ إنه ܐܢ ܐܚܢܝ ܠܐ ܝܠܦܚ ܠܫܢܐ ܕܝܢ، ܕܐܟܝ ܒܝܕܥܚ إنه ܐܚܢܝ أول شي ܐܚܢܝ ܣܘܪ̈ܝܐ ܝܘܚ؟ ܡܐܟܡ ܠܫܢܐ ܕܣܘܪܝܝܐ مرتبطة ܓܘ ܐܚܢܝ ܣܘܪܝܘܬܐ ܕܝܢ. ܦܐ ܐܢ ܐܚܢܝ ܠܐ ܝܕܥܚ ܕܐܟܝ ܐܚܢܝ ܒܐܡܪܚ إنه ܐܚܢܝ ܣܘܪ̈ܝܐ ܝܘܚ؟ ܕܘܣ ܝܬ. زين، ܒܥܝܢ ܝܕܥܢ، ܝܥܢܝ، ܐܬܝ ܡܘܕܟܪܘܟ ܓܘ ܚܒܪܘܟ إنه ܡܘ ܫܡܐ، إنه ܐܢܫ̈ܐ إنه ܕܐܟܝ ܝܕܥܚ ܠܗ ܐܘܢ ܣܘܪܝܐ ܐܢ ܠܐ ܝܕܥ ܠܗ ܠܫܢܐ ܣܘܪܬ؟ ܐܢܐ ܒܥܝܢ ܝܕܥܢ ܡܐܝܟܐ ܐܬܐ ܠܘܟ ܐܝܐ فكرة إنه ܦܬܚܬ ܕܘܪܐ ܘܦܬܚܬ ورشات إنه ܡܠܦܬ ܐܢܫ̈ܐ ܠܫܢܐ ܣܘܪܝܝܐ؟ ܐܝܬ ܗܘܐ ܠܢ ܚܕ ܬܟܪܙܬܐ ܓܘ جامعة دهوك، ܡܠܦ ܗܘܐ ܠܢ ܛܠܒ̈ܐ، ܐܝܬ ܗܘܐ لن ܚܕ فكرة ܗܘܐ ܡܠܦܬܐ ܕܛܠܒ̈ܐ ܓܘ جامعة دهوك، إنه ܚܕ ܕܪܣܐ ܗܘܐ ܘܚܕ ܡܢ ܫܡܫܐ ܪܘܢܝ ܕܝܠܦܝ ܗܘܐ ܠܫܢܐ ܣܘܪܝܝܐ. ܗܘ ܡܢܕܝ ܕܥܓܒ ܠܢ ܓܘܗ إنه ܪܒܐ ܪܒܐ ܡܢ ܕܐܢܝ ܕܝܗܘܐ ܠܗ ܡܫܘܪܟܐ ܠܐ ܗܘܐ ܠܗ ܣܘܪ̈ܝܐ. ܒܣ بنهاية ܕܘܪܐ إنه ܝܠܦ ܠܗ ܡܗܡܙܡܝ ܣܘܪܬ، ܝܥܢܝ ܠܐ ܡܚܘܬܢ ܐܚܢܝ ܣܘܪ̈ܝܐ، ܒܣ ܝܥܢܝ ܚܕ ܐܢܫܐ ܠܐ ܟܕ ܟܘ ܡܢܕܝ عن ܣܘܪܝܝܐ، ܩܡ ܒܝܠܦܐ ܟܬܒ ܫܡܗ ܒܣܘܪܝܝܐ. ܦܐ ܐܚܢܝ ܗܘ ܡܢܕܝ ܩܡ شجع ܠܢ أكثر إنه ܩܝ ܐܚܢܝ ܣܘܪ̈ܝܐ ܕܝܢ ܓܡ ܗܡܙܡܚ ܣܘܪܬ ܒܣ ܠܐ ܟܕܚ ܟܬܒܚ ܠܫܡܢ. ܦܐ ܗܘ ܡܢܕܝ ܩܡ ܥܒܕ ܠܢ ܚܕ فكرة إنه ܦܬܚܚ ܗܝ ܕܘܪܬܐ، ܘܪܒܐ ܦܨܚ ܠܢ إنه ܐܝܓܗ ܕܩܡ ܦܬܚܚ ܠܗ، ܪܒܐ ܐܬܐ ܠܗ تشجيع ܛܠܢ إنه ܟܒܝܪܐ ܐܢܫ̈ܐ ܓܒܝ ܕܐܬܝ، ܒܣ ܐܚܢܝ ܡܐܟ مقاعد محدودة ܝܠܗ، ܠܐ ܝܒܢ ܟܒܝܪܐ ܫܩܠܚ ܐܢܫ̈ܐ. ܦܐ ܩܡ ܠܢ ܦܬܚ ܠܢ فكرة إنه ܓܘ ܩܝܛܐ ܦܬܚܚ ܬܪܝ ܕܘܪ̈ܝܬܐ ܐܚܪ̈ܢܐ، ܬܐ ܕܐܬܝ ܐܢܝ طلاب جامعيين ܐܘ التزامات ܓܘ ܩܝܛܐ ܒܘܫ ܟܬܠܐ ܒܕ ܐܬܝ، ܗܘ ܡܢܕܝ ܪܒܐ ܨܦܝܝ ܗܘܐ ܬܐ ܕܘܪܬܐ. ܪܒܝ ܕܢܝ، ܒܥܝܚ ܝܕܥܚ، هل ܠܫܢܐ ܣܘܪܝܝܐ ܟܐ ܥܒܪ الحفظ، ܕܐܟܝ ܐܡܪܚ الحفظ الإرث ܕܝܢ ܐܚܢܢ ܟܡܫܝܚܝ̈ܐ؟ ܘܐܢ ܗܘ ܟܐ ܥܒܪ ܓܘ حفظ الإرث، ܩܡܘ، ܝܥܢܝ ܩܡܘ ܐܘ ܕܐܟܝ ܝܥܒܪ ܠܕܐܘܐ، حتى ܡܨܚ نحافظ الإرث ܕܝܢ؟ ܪܒܝ، ܐܚܢܝ ܟܣܘܪ̈ܝܐ إنه ܐܝܬܢ ܕܐܗܐ حاليا ܡܐܟ ܕܒܕ ܐܡܪܢ ܛܠܘܟ، ܚܕ صحوة بين الشباب أكثر شي ܒܚܙܝܐ ܝܠܗ إنه ܚܙܝܬ إنه ܒܐܡܪܚ ܐܢܐ ܗܘܢ ܒܝܠܦܐ ܪܒܐ ܠܫܢ̈ܐ ܢܘܟܪ̈ܝܐ، ܩܝܠܐ ܠܫܢܐ ܕܝܝ ܝܠܦܢܗ. ܗܘ ܡܢܕܝ ܟܐ ܦܐܕ ܠܢ ܓܘ ܐܬܪܐ ܕܝܢ، ܚܕ حفظ ܬܐ ܕܗܘ ܡܢܕܝ، مثلا ܐܝܬܢ كبيرة ܟܬܒܢ̈ܐ ܡܐܟ ܚܘܕܪܐ، اعتماد ܟܠܗ ܠܫܢܐ ܣܘܪܝܝܐ، ܐܢܐ ܟܬܒܢ̈ܐ ܐܢ ܕܐܬܐ ܚܕ ܝܘܡܐ ܠܐ ܕܐܬܐ ܟܘ ܐܢܫܐ ܩܪܐ ܠܗ، ܦܝܫܐ ܚܕ ܡܢܕܝ منسي، ܝܥܢܝ ܟܐ ܡܢ ܕܐܢܝ لغات ܕܝܠܗ منسية، ܗܘ ܡܢܕܝ ܓܡ ܐܬܪ ܐܠܢ ܡܚܡ ܟܠܗ ܗܘ ܠܫܢܐ ܣܘܪܝܝܐ ܕܝܠܗ ܐܬܝܐ ܛܠܢ ܘܠܐ ܐܬܝܐ ܡܢ ܕܐܢܝ ܟܬܒܢ̈ܐ ܕܩܕܝܫ̈ܐ، ܕܝܠܗ ܐܬܝܐ ܡܢ ܥܘܡܪܐ، ܡܢ ܐܢܝ ܥܬܝܩ̈ܐ، ܐܢ ܟܬܒܢ̈ܐ ܐܢ ܟܘ ܚܕ ܠܐ ܕܐܬܐ ܩܪܐ ܠܗ، ܗܘ ܐܬܪ ܟܠܗ ܒܕ ܐܙܠ، ܗܘ ܡܢܕܝ ܕܝܠܗ ܟܬܝܒܐ ܠܗ ܒܒܘ̈ܬܢ ܘܝܡܬܢ ܟܠܗ ܒܕ ܐܙܠܝ. بعدين ܠܐ ܟܐܬ ܠܢ ܚܕ جيل إنه ܕܐܬܐ ܠܗ ܒܩܪܐ ܠܗ، كبيرة ܚܕ ܡܢܕܝ صعبة ܝܠܗ ܬܐ مستقبل ܕܝܢ. ܕܘܙ ܝܬ ܡܝܩܪܐ ܕܐܢܝ، ܒܥܝܢ ܝܕܥܢ إنه ܡܢ ܥܒܕ ܠܘܟ ܐܝܐ ܕܘܪܐ ܕܐܟܝ ܚܙܐ ܠܘܟ إقبال ܕܐܢܫ̈ܐ ܐܠܗ، ܘܗܪ ܚܙܐ ܠܘܟ ܐܝܢܝ ܒܝܫ ܝܗܘܐ ܡܘܚܒܐ إنه ܐܬܝ ܗܘܘ سجلي ܗܘܘ، ܐܢ ܝܠ̈ܐ ܙܥܘܪ̈ܐ ܐܢ شباب؟ Okay. أكثر شي ܦܨܚ ܠܢ ܓܘܗ إنه ܐܝܓܗ ܕܩܡ ܡܬܒܚ ܠܗ ܐܝ ܕܘܪܬܐ، أول شي ܠܐ ܩܡ ܚܕܕܚ ܠܗ بأعمار ܙܥܘܪ̈ܐ، كطلاب ܙܥܘܪ̈ܐ، ܡܚܡ ܐܝܬܢ كبيرة طلاب ܐܝܬܢ ܡܕܪ̈ܫܝܬܐ ܕܥܘܡܪܐ، ܗܘܠܗ ܡܠܘܦܐ ܠܫܢܐ، ܒܣ ܓܒܚ ܗܘܐ مثلا ܐܝܬܢ ܐܢܫ̈ܐ ܪܒܐ ܐܢܝ ܕܠܐ ܝܠܗ ܒܐܙܠܐ ܠܡܕܪ̈ܫܝܬܐ ܕܥܘܡܪܐ، ܡܕܪ̈ܫܝܬܐ ܕܡܫܝܚܝܬܘܬܐ، ܒܣ ܓܒܐ ܕܝܠܦܝ ܠܫܢܐ، ويمكن ܐܝܬ ܝܠ̈ܐ ܗܘܠܗ ܒܩܪܝܐ ܠܫܢܐ ܣܘܪܝܝܐ، ܒܣ ܠܐ ܒܕ ܡܗܝܪܝ ܠܗ ܓܘ ܕܗܘ ܡܢܕܝ. ܐܝܓܗ ܕܦܬܚ ܠܢ ܐܝ ܕܘܪܬܐ ܦܟܪܢ إنه ܐܝܬ ܠܗ أعمار حتى متقدمة، إنه ܗܠ عمر 55 ܫܩܠ ܠܢ ܓܘ ܕܗܝ ܕܘܪܬܐ، ܩܡ ܣܥܕܐ ܠܗ ܐܢܝ ܐܢܫ̈ܐ إنه ܒܘܫ ܡܠܦܝ ܝܠܝܢ، ܐܝܬܢ كبيرة ܡܢܝܗܝ ܐܝܬ ܝܠ̈ܐ ܟܐ ܐܡܪܝ ܗܘܘ إنه ܐܚܢܝ ܝܠܢ أصلا حتى ܠܐ ܝܠܗ ܓܘ، ܠܐ ܟܕ ܟܘ ܡܢܕܝ عن ܠܫܢܐ ܣܘܪܝܝܐ، ܕܐܗܐ ܐܝܬ ܠܗ ܒܢ ܡܠܦܚ ܠܗ ܐܠܦ ܒܝܬ، ܡܠܦܚ ܠܗ ܕܐܟܝ ܟܬܒܝ، ܕܐܟܝ ܩܪܝ ܫܡܝܢ، ܗܘ ܡܢܕܝ ܚܕ نوع من انتقال ܠܫܢܐ من جيل إلى جيل. ܪܒܝ ܕܐܢܝ، ܒܥܝܚ ܝܕܥܚ دور المؤسسات والمنظمات المجتمعية المدنية ܐܝܬ ܠܗ دور ܩܐ، ܕܐܟܝ ܐܡܪܚ، ܩܕ ܡܠܘܦܐ ܠܫܢܐ ܣܘܪܝܝܐ؟ ܪܒܝ، ܐܕܝܘܡ ܐܢ ܚܙܚ إنه ܡܛܟܣܝܬ̈ܐ، ܥܘܡܪ̈ܢܐ، ܪܒܐ ܓܡ ܫܓܥܝ إنه ܕܝܠܦܚ ܠܫܢܐ ܕܝܢ، ܕܟܪܝܢ، ܡܚܘܣܝ ܣܒܝ ܟܐ ܐܡܪ ܗܘܐ إنه ܐܝܓܗ ܕܥܒܪܚ ܗܘܐ ܝܘܠܦܢܐ ܡܫܝܚܝܐ، ܐܚܢܝ ܟܥܘܡܪܐ ܕܟܠܕܢܝܬܐ، ܠܝܬ ܗܘܐ ܒܫܩܠ ܗܘܐ تناول، ܗܠ ܐܝܓܗ ܕܝܠܦ ܗܘܐ ܠܫܢܐ ܣܘܪܝܝܐ، ܝܠܗ ܐܝܬ ܗܘܐ ܓܘ ܫܢܬܐ ܕ1930. ܦܐ ܐܕܝܘܡ ܚܕ ܡܢܕܝ ܨܦܝܝ ܝܠܗ ܛܠܢ إنه ܕܐܝܬܢ ܗܕܟܐ ܕܘܪ̈ܝܬܐ ܕܝܠܗ ܦܠܛܐ ܡܢ ܡܛܟܣܝܬ̈ܐ، ܦܠܛܐ ܡܢ ܥܘܡܪ̈ܢܐ، ܓܡ ܫܓܥܝ إنه ܗܘ ܠܫܢܐ ܕܦܐܫ. ܚܕ ܡܢܕܝ ܐܚܪܢܐ ܗܡ ܝܢܐ إنه ܗܘ ܠܫܢܐ أصلا ܦܝܫܬܐ ܕܝܗ بسبب ܥܘܡܪ̈ܢܐ، ܝܥܢܝ ܐܢ ܥܘܡܪ̈ܢܐ ܠܐ ܕܥܒܕܝ ܗܘܘ اهتمام ܒܗܘ ܠܫܢܐ، أكيد ܕܐܬܐ ܗܘܐ ܚܕ ܝܘܡܐ ܟܘ ܚܕ ܠܐ ܟܐ ܐܬܐ ܠܗ ܩܪܐ ܗܘܐ ܘܡܗܡܙܡ ܗܘܐ ܒܗܘ ܠܫܢܐ. ܕܘܒܢ ܒܩܪܢܘܟ إنه ܕܐܟܝ ممكن إنه لغة سريانية إنه ܗܘܝܐ جسر ܩܐ تعزيز المجتمع، أو ܕܐܟܝ إنه ܗܘܝܐ تعزيز بين كل مكونات المجتمع العراقي ܕܗܘܝ موجود؟ ܐܕܝܘܡ لغة سريانية، ܝܥܢܝ، ܚܕ ܡܢܕܝ ثابت ܝܠܗ ܓܘ دستور عراقي. ܦܐ ܐܢ ܐܚܢܝ ܐܢ ܠܐ ܡܥܒܪܚ ܠܗ ܓܘ مجتمع ܕܝܢ ܐܝ لغة، ܘܡܬܒܚ ܠܗ مثلا ܐܝܬܢ كبيرة مناطق ܣܘܪ̈ܝܐ، ܟܡܐ ܡܢܕܝ ܟܐ ܡܦܨܚ ܠܢ إنه ܚܙܚ ܠܗ، ܐܝܓܗ ܕܚܙܚ ܠܗ ܚܕ ܫܡܐ ܕܚܕ مدينة، ܐܘ ܚܕ ܕܘܟܬܐ ܟܬܝܒܐ ܝܠܗ باللغة السريانية، ܗܘ ܡܢܕܝ ܒܘܫ ܟܐ مشجع ܠܢ إنه ܝܕܥܚ إنه ܐܝ منطقة ܐܝܬܢ ܣܘܪ̈ܝܐ ܓܘܗ، ܐܝܬܢ ܡܢ ܐܢܫ̈ܐ ܕܝܢ ܓܘ ܕܗܝ ܡܕܝܢܬܐ. ܗܘ ܡܢܕܝ ܒܘܫ ܟܐ مشجع ܠܢ إنه ܐܚܢܝ ܟܐܢܫ̈ܐ ܕܝܢ ܠܐ ܦܟܪܚ إنه ܚܕ ܡܟܢܐ ܐܚܪܝܐ ܝܘܚ، ܠܐ، ܐܚܢܝ ܡܢ ܕܐܟܐ ܝܘܚ، ܐܝ ܕܘܟܬܐ ܕܝܢ ܝܠܗ، ܐܝ ܠܫܢܐ ܕܝܢ ܝܠܗ، ܐܝ ܠܫܢܐ قديمة ܕܝܢ ܝܠܗ، ܐܝ ܠܫܢܐ ܕܒܝܬ ܢܗܪܝܢ قديمة ܝܠܗ ܕܗܝ ܕܘܟܬܐ. ܦܐ ܐܗܐ ܡܢܕܝ ܒܘܫ ܟܐ ܝܘܬ إنه ترابط ܡܢ بقية المكونات ܕܐܝܬܢ ܓܘ مجتمع. ܪܒܝ، ܒܥܝܢ ܚܝܛܚ، ܐܢܐ دورات ܕܝܬܘܢ ܥܒܕܐ، ܐܢܝ ܒܣ دورات ܩܐ ܡܠܦܝܬܘܢ ܠܫܢܐ ܣܘܪܝܝܐ، ܠܘ ܐܝܬܢ من ضمن ܕܐܢܐ، ܝܥܢܝ، ܕܝܬܘܢ ܡܠܘܦܐ ܠܫܢܐ ܣܘܪܝܝܐ، ܝܗܒܝܬܘܢ ܩܐ تاريخ ܕܝܢ، ܝܥܢܝ مثلا تاريخ التراث السرياني؟ ܪܒܝ، ܐܚܢܝ ܐܝܓܗ ܕܩܡ ܦܬܚܚ ܠܗ ܕܘܪܬܐ، ܫܟܪܚ ܪܒܝ ܪܘܢܝ ܕܩܡ ܥܒܪ ܠܗ ܒܚܕ طريقة أكاديمية ܬܐ طلاب ܕܝܠܗ ܐܬܝܐ، إنه بداية ܕܘܪܬܐ، ܡܢ أول محاضرة ܠܐ ܩܡ ܡܠܦ ܠܗ بالبداية قبل ألف بيت، ܠܐ، ܩܡ ܡܠܦ ܠܗ إنه ܕܐܟܝ ܐܬܐ ܠܗ ܐܝ ܠܫܢܐ ܘܡܢ ܕܐܝܟܐ ܐܬܐ ܠܗ وجذور ܕܝܗ ܡܢ اللغة الآرامية ܝܠܗ، ܘܕܐܟܝ ܐܝܬܢ فرق بين ܡܥܪܘܝܐ ܘܡܕܢܚܝܐ. ܗܘ ܡܢܕܝ، ܚܕ ܡܢܕܝ تاريخي عن ܠܫܢܐ ܬܕ ܗܘ ܕܠܝܦ ܠܗ ܠܐ ܝܕܥ إنه ܡܢ ܕܐܝܟܐ ܝܠܗ ܐܬܝܬܐ، ܝܐ ܠܐ ܒܣ إنه ܝܕܥ إنه ܐܠܦ ܒܝܬ ܘܩܪܐ ܫܡܗ ܐܘ ܗܡܙܡ، ܐܘ ܕܐܟܝ ܟܬܒ ܠܗ ܙܘܥܐ. ܦܐ ܚܕ ܡܢܕܝ ܨܦܝܝ ܝܠܗ إنه ܚܕ طريقة أكاديمية ܩܡ ܡܠܦ ܠܗ ܩܐ طلاب ܕܝܢ، ܒܘܫ ܒܠܝܦܝ ܠܗ ܘܒܘܫ ܒܡܚܒܝ ܠܗ ܠܫܢܐ. ܒܣܝܡܐ ܪܒܐ. زين، ܒܥܝܢ ܝܕܥܢ ܡܘܕܝ ܝܠܗ أبرز صعوبات ܕܩܡ ܡܘܓܗܝܬܘܢ ܠܗ ܐܚܬܘܢ ܡܠܦܢ̈ܐ ܕܠܫܢܐ ܣܘܪܝܝܐ ܓܘ بعض المناطق؟ ܐܚܢܝ ܕܐ حاليا ܐܘܚ ܡܠܘܦܐ ܝܠܗ ܓܘ، أكثر شي ܓܘ ܢܘܗܕܪܐ، ܕܝܘܚ ܒܝܗܒܠܐ ܝܠܗ ܐܝ ܕܘܪܬܐ. ܪܒܐ ܦܨܚܚ ܗܘܐ ܐܢ ܦܬܚܚ ܗܘܐ ܠܗ، يمكن ܓܘ مستقبل ܬܐ ܠܢ دوريات ܐܚܪܢܐ ܦܬܚܚ ܠܗ ܓܘ غير ܕܘܟܢ̈ܐ ܐܚܪ̈ܢܐ. أكيد ܗܘ ܡܢܕܝ ܒܘܫ فايدة كبيرة ܐܢܫ̈ܐ، ܡܚܡ ܚܙܐ ܠܢ إنه ܪܒܐ ܪܒܐ ܐܝܬܢ ܐܢܫ̈ܐ ܒܛܠܒܐ ܝܠܗ ܗܘ ܠܫܢܐ ܕܝܠܦܝ ܠܗ، ܗܘ ܠܫܢܐ ܕܝܡܝ ܠܗ، ܦܐ إن شاء الله ܒܬ ܐܬܐ ܠܢ ܚܕ ܡܢ دوريات ܐܚܪ̈ܢܐ ܓܘ غير ܕܘܟܢ̈ܐ ܐܚܪ̈ܢܐ. ܪܒܝ ܕܢܝ، ܒܥܝܚ ܝܕܥܚ ܐܝܬܢ تعاون من جهات أكاديمية أو ثقافية ܓܘ داخل العراق ܡܢܘܟܘܢ؟ ܕܐ حاليا كبيرة ܐܝܬ تعاون، ܝܥܢܝ مثلا ܕܝ ܒܬ ܐܡܪܢܘܟ إنه مو داخل العراق، ܐܕܝܘܡ ܐܝܬܢ جامعات خارج العراق، ܐܘܚ باستفادة ܡܢܝܗܝ، ܝܥܢܝ مثلا ܐܝܓܗ ܕܦܬܚ ܠܗ جامعة، ܓܘ جامعة ܕܗܘ قسم اللغة السريانية، ܐܝܬ ܗܘܐ تعاون من جامعة سيمانالكا ܓܘ إسبانيا، ܐܝܐ ܩܡ ܥܘܠܐ ܠܗ مناهج ܬܐ جامعة ܕܗܘܟ ܬܕ ܦܬܚܐ ܗܘ قسم. ܦܐ ܐܚܢܝ ܐܕܝܘܡ ܦܨܚܚ إنه ܐܝܬܢ جامعات عالمية ܡܚ جامعة أكسفورد ܐܝܬܢ قسم السرياني، لغات الشرق الأوسط ܕܝܠܗ ܡܠܘܦܐ ܠܗ ܬܐ طلاب، ܘܗܘ ܡܢܕܝ ܠܐ ܝܠܗ ܡܢ ܕܐܗܐ، ܡܢ ܙܒܢܐ ܪܒܐ ܗܘܠܗ ܡܠܘܦܐ ܠܗ. ܦܐ ܐܚܢܝ ܗܘ تعاون ܕܐܝܬܢ بين داخل العراق وخارج العراق كبيرة ܟܡ سهل ܠܗ عملية تشجيع إنه ܬܐ ܐܢܫ̈ܐ ܠܐ ܐܡܪܝ إنه ܡܝ ܦܝܕܚ ܡܢ ܕܗܝ لغة، ܠܐ، ܐܝܬܢ طريقة أكاديمية، ܐܝܬܢ استفادة أكاديمية ܡܢ ܕܗܝ ܠܫܢܐ، ܐܝܬܢ طرق تدريسية حديثة ܕܐ حاليا ܐܘܚ ܗܘܠܗ مستخدمة كبيرة طرق تدريسية. مثلا ܐܝܬܢ مؤسسة بيت كانو ܕܝܠܗ ܡܠܘܦܐ ܓܘ ܣܘܪܝܐ ܠܫܢܐ ܕܡܥܪܘܝܐ ܘܠܫܢܐ ܕܡܕܢܚܝܐ ܓܘ طرق سهلة ܬܐ ܡܠܘܦܐ ܬܐ ܝܠܘܢ̈ܐ ܙܥܘܪ̈ܐ ܓܘ عن طريق فيديوهات تعليمية. ܡܚܡ ܕܐ حاليا ܕܐ ܚܘܝܪܐ ܓܘ ܚܕ عصر، عصر رقمي، عصر الذكاء الاصطناعي. ܗܘ ܡܢܕܝ لازم ܥܒܪܚ ܓܘ ܗܘ جيل، ܡܥܒܪܚ ܠܗ ܗܝ لغة ܡܢܢ، ܠܐ ܫܒܩܚ ܠܗ ܚܕ ܡܢܕܝ ܒܬܪܢ. ܕܘܣ ܐܚܢܢ ܗܘ ܡܢܕܝ أكيد ܪܒܐ ܡܚܕܢ ܒܝܢ ܝܕܥܢ أكيد من خلالܘܟ ܡܝܩܪܐ ܕܐܢܝ، ܡܘܕܝ ܝܠܗ رسالة ܕܒܥܝܬܘܢ ܡܡܛܝܬܘܢ ܠܗ من خلال ܐܢܐ دورات ܕܝܘܟܘܢ، من خلال ܐܘ اهتمام ܕܝܘܟܘܢ ܓܘ ܠܫܢܐ ܣܘܪܝܝܐ ܩܐ ܟܠܗ ܐܢܫ̈ܐ؟ ܐܚܢܝ ܟܐ ܛܠܒܚ ܡܢ ܥܘܡܪ̈ܢܐ ܕܝܢ، ܡܢ مؤسسات أكاديمية ܕܝܢ، إنه ܠܐ ܫܒܩܝ ܠܗ ܠܫܢܐ، ܡܠܦܝ ܠܗ ܡܐ ܩܕ ܐܝܒܗ ܐܕܝܘܡ، ܡܐ ܩܕ ܐܝܒܗ ܡܠܦܝ ܠܗ إنه ܗܘܠܝ ܚܕ ܗܝܡܢܘܬܐ ܬܐ ܕܝܠܦܬܐ ܕܗܝ ܠܫܢܐ. ܝܫܘܥ ܡܫܝܚܐ ܐܝܓܗ ܕܐܝܬ ܗܘܐ ܠܗ 12 ܬܠܡܝ̈ܕܐ. ܐܢܐ 12 ܬܠܡܝ̈ܕܐ ܩܡ ܥܒܕܝ ܠܗ ܡܫܝܚܘܬܐ ܓܘ ܟܠܗ عالم ܥܢ ܚܕ ܡܢܕܝ، ܒܣ ܐܡܝܪܗ ܛܠܢ ܕܐܝܬ ܠܗܘܢ ܚܕ ܗܝܡܢܘܬܐ. ܦܐ ܐܚܢܝ ܐܕܝܘܡ ܐܢܐ ܡܛܟܣܝܬ̈ܐ ܕܝܢ، ܐܢܐ ܥܘܡܪ̈ܢܐ ܕܝܢ، ܐܢ ܗܘܠܝ ܚܕ ܗܝܡܢܘܬܐ ܒܕܗܘ ܠܫܢܐ، ܗܘ ܠܫܢܐ ܠܐ ܟܐ ܦܐܫ ܚܕ ܠܫܢܐ قديم ܘܟܚܐ ܠܐ ܟܐ ܡܚܟܐ ܒܗܡܙܡ ܡܢ ܓܘܗ. بالعكس إنه ܒܬ ܚܙܝܬ، إن شاء الله ܒܬ ܐܬܝܢ ܚܕ ܝܘܡܐ إنه ܟܠܢ ܬܬܠܒܢ ܐܚܢܝ ܡܫܝܚܝ̈ܐ ܕܝܕܥܚ ܟܬܒܚ ܘܩܪܚ ܘܗܡܙܡܚ ܓܘ ܕܗܘ ܠܫܢܐ. ܪܒܝ ܕܐܢܝ، ܝܥܢܝ ܒܘܩܪܢ ܐܚܪܝܐ ܩܕ ܬܦܩܬܢ ܐܕܝܘܡ ܡܢܘܟ، ܒܥܝܚ ܝܕܥܚ ܕܐܟܝ ܚܙܝܬ ܠܗ مستقبل ܠܫܢܐ ܣܘܪܝܝܐ؟ ܠܫܢܐ ܣܘܪܝܝܐ، يمكن ܐܝܒܗ ܕܐܡܪܢܘܟ ܩܡ ܚܕ 20 ܫܢ̈ܐ ܠܐ ܗܘܐ ܠܗ ܡܐܟ ܕܐܗܐ. ܩܡ ܕܗܝܓܗ ܚܙܝܬ ܗܘܐ إنه ܠܝܬ ܗܘܐ طرق تدريسية حديثة، ܕܐܟ ܕܐܗܐ ܐܝܬܢ منصات عالمية، social media، ܐܝܬܢ صفحات ܡܠܦܝ ܝܠܘܢ̈ܐ، ܡܠܦܝ ܝܥܪ̈ܒܐ، ܗܘ ܡܢܕܝ ܒܘܫ ܟܐ ܝܗܒܠܢ ܚܕ تشجيع إنه ܐܚܢܝ ܝܠܢ إنه ܬܬܠܒܐ ܝܠܦܝ بسهولة. ܩܡ ܕܗܝܓܗ إنه ممكن إنه فقط ܬܬܠܒ ܚܕ ܝܠܦܐ ܠܫܢܐ ܡܢ ܚܕ ܫܡܫܐ ܓܘ ܥܘܡܪܐ ܐܘ ܡܢ ܚܕ ܡܠܦܢܐ ܓܘ ܡܕܪܫܬܐ ܝܠܗ ܝܠܦܐ. ܒܣ ܐܕܝܘܡ حتى ܗܘ ܕܠܐ ܝܠܗ ܒܐܙܠܐ ܠܡܕܪܫܝܬܐ ܕܝܢ ܠܫܢܐ ܣܘܪܝܝܐ، ܐܝܒܗ ܕܝܠܦ ܠܗ ܗܘ ܠܫܢܐ ܡܢ ܕܐܢܝ طرق حديثة ܕܝܠܗ ܦܠܛܐ ܛܠܢ، ܒܘܫ مساعدܝ ܠܢ. ܝܥܢܝ حتى ܐܢ مستخدم كذكاء اصطناعي، ܐܝܒܘܟ ܝܠܦܬ ܟܒܝܪܐ ܡܢܕܝܢ̈ܐ ܡܢܗ، ܒܐܡܪܘܟ مساعد ܠܘܟ ܓܘ ܟܒܝܪܐ ܡܢܕܝܢ̈ܐ. ܩܡ ܕܗܝܓܗ ܚܕ ܡܢܕܝ ܕܘܙܘܬܐ صعبة ܗܘܐ ܕܝܠܦܝ ܗܘܐ ܠܗ بسهولة. ܕܘܣ، ܕܘܣ، ܒܣܝܡܐ ܪܒܐ ܡܝܩܪܐ ܕܐܢܝ ܘܨܦܝ ܕܢܚܐ، ܗܘܝܬ ܒܣܝܡܐ ܪܒܐ ܠوجودܘܟ ܡܢܢ ܘܕܐܢܐ معلومات ܕܩܡ ܝܗܒܬ ܠܗ ܐܠܢ، ܘܒܣܝܡܐ ܪܒܐ ܠاهتمامܘܟ ܒܠܫܢܐ ܣܘܪܝܝܐ، ܡܨܚ ܡܡܛܚ ܠܗ ܩܐ ܟܠ ܐܢܫ̈ܐ ܒܚܝܠܐ ܕܐܠܗܐ. ܒܣܝܡܐ ܩܬܘܟ ܪܒܝ ܕܐܢܝ.